नमः। अपवित्रो पवित्रो वा सर्वावस्थां गतोऽपि वा यस्मरे पुण्डरीकाक्ष सौभाग्य अभ्यन्तरे शुचि नमः शुचि नमः शुचि नमः शुचि। पापहं पापकर्मां पापात्मा पापसंभव त्राहि मां पुण्डरीकाक्ष सर्वपाप हरो हरि सर्वक्लेश हरो हरि सर्वदुःख हरो हरि। ହାତରେ ଜଳ ନିଅ, ମୁଖରେ ଜଳକୁ ପାଇନିଅ। ନମ ବିଷ୍ଣୁ ନମ ବିଷ୍ଣୁ ନମ ବିଷ୍ଣୁ। ହାତ ଧୋଇ ପକା। ଓಂ ମାଧବାୟ ନମଃ, କେଶବାୟ ନମଃ, ଗୋବିନ୍ଦାୟ ନମଃ। ନମ ଅତ ଶ୍ରୀ କୁସୁମ ଶ୍ୟାମ ପଦ୍ମାକ୍ଷ ପୀତବାସସ କଦମ୍ବ ମାଳିନଂ କୃଷ୍ଣ ଧାୟତାଂ ନାସ୍ତି ଦୁର୍ଗତେ। ଓಂ ବଟୁକେଶ୍ୱରାୟ ନମଃ। ଚନ୍ଦନସ୍ୟ ମହାପୁଣ୍ୟ ପବିତ୍ର ପାପନାଶନ ଆପଦା ହରତି ବିଷ୍ଣୁ ଲକ୍ଷ୍ମୀ ବସତି ସର୍ବଦା। ଦି ହାତରେ ଧରନ୍ତୁ, ବାପାଙ୍କୁ ସ୍ମରଣ କରିବେ। ନମ ବିଷ୍ଣୁ ନମ ବିଷ୍ଣୁ ନମ ବିଷ୍ଣୁ। ମାଧବ ମାଧବ ବାଚି ମାଧବ ମାଧବ ଇତି ସ୍ମରନ୍ତେ ସାଧବା ନିତ୍ୟ ସର୍ବକାର୍ଯ୍ୟେ ସୁମାଧବ। ବିଷ୍ଣୁ ନମ ଗଙ୍ଗୈ ଚ ଯମୁନେଶ୍ଚୈବ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନ୍ ସନ୍ନିଧଂ କୁରୁ। କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରଭାସ ପୁଷ୍କରାଣି ଚ ଏତାନି ପୂର୍ଣ୍ଣ ତୀର୍ଥାନି ଅଦ୍ୟ ସଂକଳ୍ପ କାଳେ ଭବନ୍ତୁଃ। ନମ ବିଷ୍ଣୁ ନମ ବିଷ୍ଣୁ ନମ ବିଷ୍ଣୁ। ଆଉ ଶୁକ୍ଲାମ୍ବର ଧରಂ ବିଷ୍ଣୁ ଶଶିବର୍ଣ୍ଣଂ ଚତୁର୍ଭୁଜ ପ୍ରସନ୍ନଂ ବଦନଂ ଧାୟତେ ସର୍ବବିଘ୍ନ ପ୍ରଶାନ୍ତୟେ ସ୍ମୃତେ ସକଳ କଲ୍ୟାଣଂ ଭାଜନଂ ଯତ୍ର ଦାୟତେ। ପୁରୁଷୋତ୍ତମଜଂ ନିତ୍ୟ ବ୍ରଜାମି ସ୍ମରଣଂ ହରି। ଶଙ୍ଖ ଚକ୍ର ଗଦାପାଣି ଦ୍ୱାରକା ନିଲୟାତୀତଃ ଗୋବିନ୍ଦ ପୁଣ୍ଡରୀକାକ୍ଷ ରକ୍ଷ ମାଂ ଶରଣାଙ୍ଗତ। ନମ ବିଷ୍ଣୁ ନମ ବିଷ୍ଣୁ ନମ ବିଷ୍ଣୁ। ଅଦ୍ୟ ପୌଷ ମାସେ ଶୁକ୍ଳ ପକ୍ଷେ ନବମ୍ୟାଂ ତିଥौ ପଣ୍ଡିତବାସରେ ଯଥାସ୍ଥାନ ବସ୍ତି ସେତୁ ଭୌମାଦି ଗ୍ରହ ଯୋଗ ଲଗ୍ନ କରଣ ମୁହୂର୍ତ୍ତଂ କାଂସ କେଶୁ ଏବଂ ପୂର୍ବୋକ୍ତ ଗୁଣବିଧି ବିଶେଷଣ ବିଶିଷ୍ଟାୟାଂ ପୂର୍ଣ୍ଣତିଥौ ଗୋତ୍ରଃ ପକ୍ଷୀଜଟା ଗୋତ୍ରସ୍ୟ ଶ୍ରୀମାନ ଆପଣଙ୍କ ନାଁ ଆଜ୍ଞା? ଚିନ୍ମୟ ଜ୍ୟୋତି। ଶ୍ରୀମାନ ଚିନ୍ମୟ ଜ୍ୟୋତି ମହାପାତ୍ର, ସ୍ୱର୍ଗୀୟ ପିତା ଭବାନୀ ଶଙ୍କର ମହାପାତ୍ର। ବାପା ତ ଆପଣଙ୍କର ସ୍ୱର୍ଗୀୟ ପିତା ଭବାନୀ ଶଙ୍କର ମହାପାତ୍ର ପକ୍ଷୀଜଟା ଗୋତ୍ରସ୍ୟ ପିତୃ ଶାନ୍ତି ସଦ୍ଗତି ପ୍ରାପ୍ତି କାମନା ଅର୍ଥେ ଅକ୍ଷୟ ବିଷ୍ଣୁ ଲୋକ ବୈକୁଣ୍ଠ ଲୋକ ପ୍ରାପ୍ତି କାମନା ଅର୍ଥେ ଗଙ୍ଗା ତୀରେ ପିତୃ ଗଙ୍ଗା ଅସ୍ଥି ବିସର୍ଜନ ପୂର୍ବକ ତୀର୍ଥାଦିକ ପିଣ୍ଡଦାନ କର୍ମ ସଂକଳ୍ପ ମହ୍ୟଂ କରିଷେ ପୂର୍ବ୍ୟଃ। ସଂକଳ୍ପ ଗୁଆ ଟିକେ ଅଛି, କାଢ଼ନ୍ତୁ। ଲକ୍ଷ୍ମୀ ପତ୍ରରେ ଜଳ ପବିତ୍ର ଦିଅ। ଅସ୍ମିନ୍ ସଂକଳ୍ପିତ କର୍ମଣି ସିଦ୍ଧିରସ୍ତୁ ସିଦ୍ଧିରସ୍ତୁ ସିଦ୍ଧିମସ୍ତୁ। ନମ ଯଜ୍ଜାଗ୍ରତ ଦୁରಂ ଗୋଟେ ରଖ ତାପରେ। ନମ ଯଜ୍ଜାଗ୍ରତ ଦୁରମୁଚ୍ୟତେ ଦେବଂ ମଧୁ ଶିଷ୍ୟସ୍ୟଂ ତଦେବତି ଦୁରଙ୍ଗମ। ଧରନ୍ତୁ ଗୁଆକୁ। କର୍ମଣେ ଶିବ ସଂକଳ୍ପିତମସ୍ତୁ। ସଂକଳ୍ପିତ କର୍ମଣେ ବ୍ରାହ୍ମଣାୟ ଯଥାଶକ୍ତି ସଂକଳ୍ପ ଦକ୍ଷିଣା ତୁଭ୍ୟଂ ମସ୍ତୁ। ଗୁଆଟାକୁ ହାତକୁ ଟେକି ଦିଅ, ନମସ୍କାର କର। ନମୋ ବ୍ରହ୍ମଣ୍ୟ ଦେବାୟ ଗୋ ବ୍ରାହ୍ମଣ ହିତାୟ ଚ ଜଗଦ୍ଧିତାୟ କୃଷ୍ଣାୟ ଗୋବିନ୍ଦାୟ ନମୋ ନମଃ। ଅକ୍ରୋଧନେ ଶୌଚଂ ପରେ ସତତଂ ବ୍ରହ୍ମବାଦିନି ଭବଦ୍ବସ୍ୟ ଭବଦ୍ବସ୍ୟ ମୟାଶ୍ଚ ଶ୍ରାଦ୍ଧ କର୍ମଣି। ଦି ହାତ ଦେଖା। ଆଗଚ୍ଛନ୍ତୁ ମହାଭାଗା ପିତୃଲୋକ ବରପ୍ରଦା ଏ ଯତ୍ର ବିହିତାଂ ଶ୍ରାଦ୍ଧେ ସାବଧାନା ଭବନ୍ତୁ ତେ। ଦେବତାଭ୍ୟୋ ପିତୃଭସ୍ୟ ମହାଯୋଗୀ ଭୟବଚ ନମ ସ୍ୱାହା ବୈ ନମ ସଦା ବୈ ନିତ୍ୟମେବ ନମୋ ନମଃ। ନା ଚକୁଡ଼ି ଦିଅ। ନମ ମଧୁ ନମ ପ୍ରାର୍ଥିବ ରଜ ମଧୁଦୌର ସ୍ତନଙ୍ଗ ପିତା ମଧୁମାନ ବନସ୍ପତି। मधुमां अस्तु सूर्य माधिर्गावो भवन्तु न। नमो मधु नमो मधु नमो मधु। ଆଣ୍ଠୁ ମାଡ଼ି ହେଇକି ବସନ୍ତୁ, ଆଣ୍ଠୁ ହେଇକି ବାମ। ପକ୍ଷୀଜଟା ପୁତ୍ରସ୍ୟ ପିତା ଭବାନୀ ଶଙ୍କର ମହାପାତ୍ର। ଏସ ପିଣ୍ଡ ଦୀୟତେ ଦଶମଣି ସଦା। ଓଲଟା କରିକି ଦବ ଏମିତି। ହଁ, ଏଇଭଳିଆ, ବାସ୍ ଏମିତି ଏମିତି ବୁଢ଼ା ଆଙ୍ଗୁଳି। ହଁ, ବାସ୍, ଆଉ ଗୋଟେ କର। ଆଚ୍ଛା, ବାପାଙ୍କ ବାପା ହେଲେ ଶ୍ୟାମ ସୁନ୍ଦର। ସ୍ୱର୍ଗୀୟ ପିତାମହ ପକ୍ଷୀଜଟା ପୁତ୍ରସ୍ୟ ସ୍ୱର୍ଗୀୟ ଶ୍ୟାମ ସୁନ୍ଦର ମହାପାତ୍ର ଗଙ୍ଗା ତ୍ରେଶ ପିଣ୍ଡ ଦୀୟତେ ତସ୍ମୈ ସଦା। ଆଉ ଗୋଟେ, ପକ୍ଷୀଜଟା ଗୋତ୍ରସ୍ୟ ସ୍ୱର୍ଗୀୟ ପିତା ପିତାମହ ପ୍ରପିତାମହ ସ୍ୱର୍ଗୀୟ ଭାଗବତ ମହାପାତ୍ର ଗଙ୍ଗା ତ୍ରେଶ ପିଣ୍ଡ ଦୀୟତେ ତସ୍ମୈ ସଦା। ଆଉ ଗୋଟେ ଘର, ପକ୍ଷୀଜଟା ଗୋତ୍ରସ୍ୟ ସ୍ୱର୍ଗୀୟ ପିତା ପିତାମହ ପ୍ରପିତାମହ ବୁଦ୍ଧ ପ୍ରପିତାମହ ସ୍ୱର୍ଗୀୟ ମଦନ ମୋହନ ମହାପାତ୍ର ନାମରେ ଏସ ପିଣ୍ଡ ଦୀୟତେ ଦଶମୟୀ ସୁଧା। ଆଉ ଗୋଟେ ଧର, ମା ଅଛନ୍ତି ଆପଣଙ୍କର? ନମ ବିଷ୍ଣୁଦ୍ୟ ପିତାମହୀ, ଆପଣଙ୍କ ଜେଜମା ରୂପେଶ୍ୱରୀ ଦେବୀ ଗଙ୍ଗାତ୍ରେଶ ପିଣ୍ଡ ଦୀୟତେ ଦଶମୟୀ ସୁଧା। ପ୍ରପିତାମହୀ ଜମାମଣି ଦେବୀ ଏସ ପିଣ୍ଡ ଦୀୟତେ ଦଶମୟୀ ସୁଧା। ବୁଦ୍ଧ ପ୍ରପିତାମହୀ ରଙ୍ଗବତୀ ଦେବୀ ଗଙ୍ଗାତ୍ରେଶ ପିଣ୍ଡ ଦୀୟତେ ଦଶମୟୀ ସୁଧା। ଆଉ ଗୋଟେ ଧର, ଯେ ଅଗ୍ନି ଦଗ୍ଧାଶ୍ଚ ଯେ ଯିବା ଯେଇ ପଦଗ୍ଧା କୁଲେ ମମ ଭୌମ ଦଗ୍ଧେନ କୃଏନ ତୃପ୍ତିମାଂ ଯାନ୍ତୁ ପରାଙ୍ଗତେ। ଯଜସ୍ମାକଂ କୁଳେ ଜାତା ଅପୁତ୍ରା ଗୋତ୍ରେଣ ଗୃହୀତାଂ ମୟା ଦଗ୍ଧେନ ତ୍ରୟେଣ ତଦ୍ଦୀୟତେ ପିଣ୍ଡ ଦାନ। ଯାହା ରହିଲା ଥାଳିରେ ସମସ୍ତଙ୍କ ଉପରେ ଦିଅ ଭାଗ କରିକି। ପିଣ୍ଡ ପରେ ଲେପ ଭାଗ ତୃପ୍ୟନ୍ତୁ। ସମସ୍ତଙ୍କୁ ଦିଅ। ପିଣ୍ଡ ପରେ ତା ଉପରେ ଦିଅ, ରଖ, ଏମିତି ରଖ। ପିଣ୍ଡ ପରେ ଲେପ ଭାଗ ତୃପ୍ୟନ୍ତୁ। ପିଣ୍ଡ ପରେ ଲେପ ଭାଗ ତୃପ୍ୟନ୍ତୁ। ପିଣ୍ଡ ପରେ ଲେପ ଭାଗ ତୃପ୍ୟନ୍ତୁ। ପିଣ୍ଡ ପରେ କୁଶାଗ୍ରେ ଗଙ୍ଗାଜଳ ଦଶମୟୀ ସଦା। ପିଣ୍ଡ ପରେ ମହାଲଜ୍ଜା ନିବାରଣାର୍ଥେ ପିଣ୍ଡ ଉପରେ ଦିଅନ୍ତୁ। ବସ୍ତ୍ରଂ ଦଦାନି ନିଅ। ବସ୍ତ୍ରଂ ଭାବେ ସୂତ୍ରଂ ଦଦାନି। ପିଣ୍ଡ ପରେ ଆସନ ପଦାସନ ପାଦ୍ୟର୍ଘ୍ୟ ଧୂପ ଦୀପ ଯଥାସମ୍ଭବ ନୈବେଦ୍ୟಂ ପ୍ରତି ଆଚାରଂ ଦଦାନି। ଗୋଟେ ଲେଖା ଫୁଲ ଦେଇଦିଅ ପିଣ୍ଡ ଉପରେ। ওখানে বিক্রি হয়, 20 টাকা নিবে একটা তুলা দিব। দীপং জ্যোতি পরম ব্রহ্ম দীপং জ্যোতি জনার্দন দীপং জ্যোতি হরম পাপ। ଗୌରୀ ବାଟି ଜଳ ଦିଅ। ପିତା ସ୍ୱର୍ଗ ପିତା ଧର୍ମ ପିତା हि परमं तप। नीतो ऋणिमा परमे प्रियन्ते सर्वदेवता। अनादिनिधनो देव शङ्खचक्रगदाधर अक्षय पुण्डरीकाक्ष पितृमुक्ति प्रदो भव ପିତୃଚରଣେ ଏ ଭୋଜ୍ୟକୁ ଦି ହାତରେ ଧରିବେ। ନମ ବିଷ୍ଣୁଭ୍ୟ ପୌଷ ମାସେ ଶୁକ୍ଳ ପକ୍ଷେ ନବମ୍ୟାଂ ତିଥौ ସ୍ୱର୍ଗୀୟ ପିତା ଭବାନୀ ଶଙ୍କର ମହାପାତ୍ର ପିତୃ ଶାନ୍ତି ସଦ୍ଗତି ପ୍ରାପ୍ତି କାମନା ଅର୍ଥେ ଗଙ୍ଗା ତୀରେ ଗଙ୍ଗା ଅସ୍ଥି ବିସର୍ଜନ ପୂର୍ବକ ତୀର୍ଥାଧିକ ଶ୍ରାଦ୍ଧ କର୍ମଣାର୍ଥେ ଭୋଜ୍ୟଦାନ ଦୀୟତେ। ଅନ୍ନଦାନ ବସ୍ତ୍ରଦାନ, ଗୋଟେ ବସ୍ତ୍ର ଆଣିଥାନ୍ତେ ମୋ ପାଇଁ। ଅନ୍ନଦାନ ବସ୍ତ୍ରଦାନ ଜଳଦାନ ସହ ଉପକରଣ ଆମାନ୍ୟ ଭୋଜ୍ୟଦାନ ଯଥାଶକ୍ତି ଦାନ ଦକ୍ଷିଣା ବ୍ରାହ୍ମଣାୟ ଦଦାନି ଭୋଜ୍ୟ ଦାନାୟ ନମ। ମୁଣ୍ଡରେ ଲଗାନ୍ତୁ। ଓಂ ସ୍ୱସ୍ତି ଓଂ ସ୍ୱସ୍ତି। ବାପାଙ୍କ ଆତ୍ମା ଶାନ୍ତି ନିମନ୍ତେ ବ୍ରାହ୍ମଣ ଭୋଜନ 5 ଜଣ କରିବେ। 5 ଜଣ ବ୍ରାହ୍ମଣ ଭୋଜନ କରିବେ, ଯଥାଶକ୍ତି ଦକ୍ଷିଣା ଦେବେ। ଦିଅନ୍ତୁ ହାତକୁ ନମସ୍କାର କରି। ନମୋ ବ୍ରହ୍ମଣ୍ୟ ଦେବାୟ ଗୋ ବ୍ରାହ୍ମଣ ହିତାୟ ଚ ଜଗଦ୍ହିତାୟ କୃଷ୍ଣାୟ ଗୋବିନ୍ଦାୟ ନମୋ ନମୋ। ଅଯୋଧ୍ୟା ମଥୁରା କାଶୀ ହଁ ଗୟା କାଞ୍ଚି ଅବନ୍ତିକା ପୁରୀ ଦ୍ୱାରିକାଶ୍ଚୈବ ସପ୍ତ ତୀର୍ଥ ତୀର୍ଥ ସେ ତ ହବ, ଏଇଟା ତ ଅସ୍ଥି ବିସର୍ଜନ କରିବେ। ଆପଣ ଗୟାରେ ଯାଇକି ଯଦି ପିଣ୍ଡ ପକେଇବେ ଆଉ କିଛି ନାହିଁ, ଘରେ ରଖିଲେ ଚଳିବ। ସେ ପିଣ୍ଡ ପତ୍ରକୁ ଥାଳି ଉପରେ ରଖ, ହଁ ପତ୍ର ସହିତ ଗଙ୍ଗାକୁ ନେଇଯାଆନ୍ତୁ। ଗଙ୍ଗାରେ ପିଣ୍ଡ ଭସେଇ ଦେଇକି ବାପାଙ୍କୁ ଜୁହାର ହେଇକି ଆସିବେ।